ሰኒ ውዕላም ሓይሳም ወሓይሳት መተቅብለትና ምን ተለቪዝዮን ኤርትርያ ሰላመቼ ዲብ እቀድም፣ እግል እለ ሳዐት ለልዳለ አክባር ቀበት ዐድ ወካርጅ ቀድመኩም። ሰልፍ አርእስ አክባር። ዮም እት እቅሊም ምግብ እበ ለገብአ መርመረ ሐተ መዋጥነት ኮሮና ቫይረስ ረክበያ። እት ጽርግያ ሐጋት ከርመድ እበ ለሳደፈት ብቆት መኪነት ዝያድ 22 ነፈር ደመዐው። እት እቅሊም ምግብ ክለ ወርሕ ለልተላለ ወራታት ሕፍዘት ማይ ወጨበል ልትሰርገል። ጀርመን እት ማሊ ለዐለት እግላ ምህመት ዐስከርየት ክምሰል ተአትካርማ አትአመረት። እብ ደረጀት እድንያ ነብራ ካፍየት ለኢረክቦ አንፋር ዕልቦም እብ 40 ምእታይት ክምሰል ወሰከ ትሸርሐ። ትርክ ዎሮት ሚልዮን ውላድ ሱርያ አስክ ዐዶም እግል ለአቅብሎ አዋምር ሓለፈት። ተፋሲል አክባር። ዮም እት መርከዝ መርመራ አቅሊም ምግብ እበ ለገብአ መርመራ ዕንዋና ዐረዛ አቅሊም ግብለት ላተ መዋጥነት ኮሮና ቫይረስ ክምሰል ረክበ ተአከደ። እብ አሳስ እሊ፣ ዕልብ ለኮሮና ቫይረስ ለረክበዮም መዋጥኒን አስክ እለ ዮም 9735 ባጽሕ ህላ፣ 9631 ምን እሎም እንደ ሐየው ለትሳርሐው፣ 103 ለሞተው ወሐተ ህዬ እት እስብዳልየት ትትዓለጅ ለህሌት ተ። ውዛረት ዓፍየት፣ 4 ማዮ 2022። እት ዮም 3 ማዮ እት ጽርግያ ሐጋት ከርመድ እበ ለሳደፈት ብቆት መኪነት ዝያድ 22 ነፈር እብ ክቡድ ወቀሊል ክምሰል ደመዐው ተአመረ። ለኢአር 1B 5082 ለታርገታ ቶዮታ ሃይሉክስ ለነውዐ መኪነት ንኢሽ ምን ቅያስ ወለዐል ጽዕነት ሌጠ እንዴ ኢገብእ ሸፋገትመ ሰበት ዐለት እግላ፣ እት ባካት ወንጀብ ክምሰል በጽሐት ክምሰል ትቀለበት መርከዝ ፖሊስ ሙዴርየት ሐጋት አትአመረ። እበ ባካት ሰዓት 1 አድሐ ለሳደፈት ብቆት፣ ምነ 22 ሙሳፍሪን ሰቦዕ እት እስብዳልየት ከረን፣ ናይ ዐጭም መትሰባር ለሳደፈዮም ሰለስ ህዬ እት እስብዳልየት ግላስ ልትዓለጆ ክምሰል ህለው፣ ለተርፈው 12 ህዬ እት እስብዳልየት መዕያ ሐጋት ወዕያደት ከርመድ ክምሰል ህለው ለሐብሬ አትአመረት። ምነ ብቆት እብ አርወሐቶም ለፈግረው ሙሳፍሪን ወሰዋግ መኪነት እግል ኤሪና እተ ለሀበወ ሐብሬ፣ ለሰበብ አሳሲ እተ ለኢጠፍሐ ጽርግያ ምን ቅያስ ወለዐል ጽዕነት ወሸፋገት ክምሰልቱ እንደ አሸረው፣ ሸዐብ ወምህንይን ዓፍየት ለወደወ እግሎም ሕክምነ ሻፍገት ሐመደው። መስኡል መርመራ ጀራይም መርከዝ ፖሊስ ሐጋት ኮፕራል ስምኦን ወልደማርያም ህዬ፣ ሰዋግ ለመኪነት ሩክሰት ስዋገት ክምሰል አለቡ እንደ አሸረ፣ እሊ ለመስል ብቆት እግል ልትከራዕ እተ ባካት አተቡስ ሐራት እግል ትትየመም ትፋና። እት ሙዴርየት ሐጋት እት ከጥ ሐጋት አሸራ፣ ሸበቅ፣ ዐድ አረይ ወዐድ ዑመር ወገሌ ባካት ጋሽ በርከ ለነሽጣ ብዝሓት መካይን ነኣይሽ እምበል ቃኑን ክምሰል ሸቅያ፣ ዐውል ቃሊ ክምሰል ለአዳፍዓ ለሐበረው ሀይበት ረአይ፣ እሊ ሐል እግል ልርከብ ክድመት ሐራት እግል ተሀሌ ትላከው። እት አቅሊም ምግብ ሙዴርየት አክርያ ስካን እዳረት ደዋይሕ ዐዲ ንፋስ ምን ዮም 26 አፕሪል እንደ አንበተው፣ ክለ ወርሕ ለልተላሌ ወራታት ሕፍዘት ማይ ወጨበል ወዱ ሀለው። ወኪል መክተብ ሐርስ ለእዳረት ዳሕየት አሰይድ ሽደን ፍስሐጼን እተ ሀበያ ሐብሬ፣ አምዕልከ ዝያድ 250 ነሐር አዳም እት ልትፈረሮ፣ ክል ምኖም 8 ምትር ለብጥረቱ ወምትር ለስምጡ አሽረዓት ሸቁ ክምሰል ህለው አከዳ። እብ ዓመት 31 ሄክታር እግል ሻርዖት ኤታን ክምሰል ሀላ፣ እት ቀበት ሳምን ህዬ ዝያድ 2 ሄክታር ክምሰል ተማ አሸረ ወመታብዐት እግል ትግበእ እግሉ ትላከ። ሙሽተርከት እብ እንክሮም አህምየት ለሽቁል እንደ አሸረው፣ ለወራት ቀደም እንባተት ከረም እግል ልትመም አትፋቀደው። ደዓማ ዝያድ 17 ሄክታር አሸረዐት ሐድ 10,000 ሸትል ክምሰል ትሸተለ ወሳይቅ መክተብ ሐርስ እዳረት ዳሕየት ዐዲ ንፋስ ለአሽር። እት ሙዴርየት ዐረዛ እት እምትሓን ወጠን ሳምናይ ፈስል ዝያድ 80 ንቃጥ ለሰጀለው ሐምስ አንሳት ለብእቶም 21 ደረሳ ጃኢዘት ዒንደማዝ ትከበተው። እተ ዓደት መስኡል መሕበር ወጠን ሸባብ ወደረሳ ምን ለሙዴርየት ሻብ አስመሮም እስቲፋኖስ፣ እት እምትሓን ወጠኒ ለፈደበው ደረሳ መሰል እግል ልግብኦ ጀዋዝ ክምሰል ልታየብ ወእተ ለተርፎ ተዕሊም እግል ልፈድቦ ክምሰል ልትናየት ሐበራ። ሙዲርየት ዐረዛ አሰይድ ርእሶም ክፍለማርያም ህዬ፣ ጅህድ መሕበር ወጠን ሸባብ ወደረሳ፣ ውዛረት ተዕሊም ወጅህድ ብዕዳም እንደ ሐመዳ፣ ዋልዴን ተዕሊም አጀኒቶም እግል ልታብዖ አትፋቀዳ። እተ መናሰበት ተእሂል ጀላል ጭገር ወዕሉም እጅትማዒ ለደርሰው 293 ሽባን ክምሰል ደሐረው ወኪል ኤሪና ሐበረ። እት መዲነት ዐሰብ እግል ደረሰ ካልኣይት ደረጀት መድረሰት ወልደአብ ወልደማርያም መሓደራት ቃኑን ተሀየበ። ቃይድ ካልኣይ መርከዝ ፖሊስ ናይብ ትለንተ ሓምድ እድሪስ እተ ሀበዩ ሸርሕ፣ ጀራይም ከሳር አርወሐት ወሙምተለካት ለሰብብ፣ እብ ዓዳት ወአድያናት ወእቡይ ሰበት ቱ፣ ደረሳ እብ ፈዛዐት እግል ልካፍሑ አትፋቀዳ። ደረሳ እት ሐረከቶም ቃኑን ትራፊክ እግል ለሐሽሞ፣ እት ጽልመት መብርሀት ለአለበ ዐጀለት ሰወጎት ወምን ክልኦት ነፈር ወለዐል ሐቆ ጸዕነው ብቆት ሰበት ልትረኤ እግል ልብጠሮ ምኑ ትላካ። እት ደንጎበ ሄኒ ናይብ ትለንተ ሓምድ ፈዛዐት ደረሰ ወምጅተማዕ እት ቃኑን እግል ወቀሎት መሓደራት ክምሰል ልተላለ አከደ ወደረሰ ምስል ፖሊስ እግል ልትዓወኖ አትፋቀዳ። ኸበር እስትሽሃድ። እት ውዛረት ሐርስ ዓም ዳይሬክተር ፈርዕ ሐርስ ኤክስቴንሽን ገዲም ሙናድል ሕሩይ አስገዶም ወልደማርያም ማለ 3 ማዮ እት 76 ዕምሩ እብ ሕማም አስተሽሀዳ። እት ወርሕ ጁላይ ሰነት 1975 እት ቅዋት ተሕሪር ሸዕብያ ለተሓበራ ሙናድል ሕሩይ አስገዶም፣ ቀደም ሕርየት እት ፈርዕ ሐርስ ጀብሀት ሸዕብየት እት ለትፈናተ ስለል ሐቆ ሕርየት እት ለትፈናተ አፍርዓት ውዛረት ሐርስ ክም መስኡል ወአትመመቀርሓይ ሸዕቡ ወወጠኑ እብ በቃዐት ወመትሰባል ለከድመ ምሒርባይ ቱ። ሸሂድ ገዲም ሙናድል ሕሩይ አስገዶም ወልደማርያም በዐል ፈራዕ ወአብ ክልኦት ውላድ ቱ። ዓደት ቀብሩ ህዬ ዮም አረቡዕ 4 ማዮ ሰር ምዕል እት መቅበረት ምሒርበት አስመራ ተመት። ውዛረት ሐርስ እብ እስትሽሃድ ገዲም ሙናድል ሕሩይ አስገዶም ወልደማርያም ለትሰመዐተ ሐዘን መራር ዲብ ሸርሕ፣ እግል ዓኢላቱ ናይ ንዳል መልህያሙ ወመሻቂቱ ኤማን ወሰብር ለሀበኩም ትብል። ከግድም ሐይሳም መተቅብለትና ዲብ አክባር ካርጅ እግል ንትዐዴ። ጀርመን እት ማሊ ለዐለት እግላ ምህመት ዐስከርየት ክምሰል ተአትካርማ ዮም 4 ማዮ ረስሚ አትአመረት። ሰበብ ናይላ እንስሓብ ክምሰል ኢሸርሐት ምናተ፣ ምን ሕኩመት ወሸዐብ ማሊ እበ ለሳደፈተ መቃወመት እግል ልግበእ ክምሰል ቀድር ልትቀየም። ሕኩመት ማሊ እት ዐዳ ለገብእ ንዳል ቅብለት እርሃብ ኖሰ ክምሰል ትረፍዑ እንደ አሸረት፣ ቅዋት ካርጅ ምን ዐዳ እግል ልፍገሮ ዲብ ትትላከ ጻንሐት ተ። እትሓድ ኤውሮጳመ እግል ጄሽ ማሊ ለልሀይቡ ተእሂል ክምሰል ለአትካርሙ እተ ለሐልፈ ወርሕ ሻርሕ ቱ። እት መንጠቀት ሳሕል ወምውዳቅ ጸሓይ አፍሪቅያ ለትገብእ ምህመት ዐስከርየት አትመቃርሖት ለጸንሐት ፈረንሳ፣ ምን ማሊ እግል ትፍገር ሕኩመት ማሊ ክምሰል ቀረረት ልትአመር። እተ መንጠቀት ፍሩራም ለህለው ቅዋት ካርጅ ኢኮን እርሃብ እግል ለአብዱ ርሖምመ ክምሰል ኢዳፍዖ አምራም ዐስከርየት ለአሽሮ። እት ሰነት 2021 እብ ደረጀት እድንያ ነብረ ካፍየት ለኢረክቦ አንፋር ምስላ ናይ ሰነት 2020 እት ልትረኤ ዕልቦም እብ 40 ምእታይት ክምሰል ወሰከ ሙነዘመት መጅልስ ቅራን አትአመረት። ምናተ አስባብ ናይ እላ ሰፍረ ኢመስኩበት አምን፣ ተቅየት ሐለት ጀው ወገሽለት ኮሮና ክምሰልቱ ወእሊ አስባብ ሰበት ኢትዓለጃ ለሰፍረ ክምሰል ትትኬለመ አሸረት። ሕዳን ነብረ ኢመስኩበት አምን ነዐር ዐስከርየት እተ ለበን ድወል እደ ወደ ክምሰል ሀለ ህዬ ልትቀየም። ሕኩመት ትርክ እት ዐዳ ምነ ለጸንሐው ሐድ 4 ሚልዮን ላጅኢን ውላድ ሱርያ፣ ዎሮት ሚልዮን ምኖም አስክ ዐዶም እግል ለአቅብሎ አዋምር ሓለፈት። ለላጅኢን እት ቅብለት ሱርያ እተ ልትረከብ መዐስከር እብ ስዳይት ትርክ ክምሰል ነብሮ ለሸርሐ ረኢስ ትርክ ረጀብ ጠይብ ኦርዶጋን፣ ጠለባት አሳሲ ክምሰል ተማ እግሎምመ አፍሀማ። ትርክ 3.7 ሚልዮን ውላድ ሱርያ ክትል ሃይበት ክምሰል ህሌት፣ ወለአቅባለት ክምሰል ትተላሌ ምንመ ተአሽር፣ ኢመስኩበት ሱርያ ሰበት ኢትሀወነት፣ ሓለት ለላጅኢን ዝያድ እግል ልትኬለም ክምሰል ቀድር ሸቀላት ህላ። ምን ሰነት 2021 እት ሱርያ ለቀንጸት ቅዋት ካርጅ እበ ለሰበበወ ኢመስኩበት ሐድ ሰር ሚልዮን አንፋር ክምሰል ሞተው ወሰር ምን ሸዐብ ለደውለት እት ቀበት ዐዱ ወካርጅ ምን ዐዱ ላጅእ ክምሰል ሀላ ልትአመር። ከግድም ሓይሳም ወሓይሳት መተቅብለትና እግል እለ ሳዐት ለለዳለ አክባር ቀበት ዐድ ወካርጅ ዲብ እለ አትማም ህሌና። መታብዐትኩም ዲብ ሐምድ አርእስ አክባር እንዴ ደገምኮ እግል እሳርሕ ምንኩም። ዮም እት እቅሊም ምግብ እበ ለገብአ መርመራ ሐተ መዋጥነት ኮሮና ቫይረስ ረክበያ። እት ጽርግያ ሐጋት ከርመድ እበ ለሳደፈት ብቆት መኪነት ዝያድ 22 ነፈር ደምዐው። እት እቅሊም ምግብ ክለ ወርሕ ለልተላለ ወራታት ሕፍዘት ማይ ወጨበል ልትሰርገል ሀላ። ጀርመን እት ማሊ ለዐለት እግላ ምህመት ዐስከርየት ክምሰል ተአትካርማ አትአመረት። እብ ደረጀት እድንያ ነብረ ካፍየት ለኢረክቦ አንፋር ዕልቦም እብ 40 ምእታይት ክምሰል ወስክ ትሸረሐ። ትርክ ዎሮት ሚልዮን ውላድ ሱርያ አስክ ዐዶም እግል ለአቅብሎ አዋምር ሓለፈት። ደሐን ምየው።